ଆତଙ୍କ ଦୂସରା ନାମ। ପାଗଲ କାଁ ହେଲେ ମତେ ବଲ କହ ତ? ପାଗଲ ତ ମୁଇଁ ନି ବୋଲେ ନା। ମୁଇଁ ତ ସରି ବାଲା ବଇନି ତମେ ପଚାରଲ ମତେ ଯେ। କେନ୍ ଗାଁର ବଇନି ଯେ ପାଗଲ ବୋଇଲ ତମେ ମତେ? ନି, ନି କହି। सुना क्या? ये भी मेरी गलती है। मेरी गलती है। ହେଁ? ତମେ ନି କହି। ସରି ବାଲା ଗାଁ। ସିଆଡ଼ୁ ଉଠ। ସରି ବାଲା ବଇନି ତମେ। ଭାଇ, ହଁ। ତମେ ସରି ବାଲା ବଇନି ମୁଇଁ। ତମେ କେନ୍ ଗାଁର ବଇନି ଯେ ପାଗଲ ବୋଇଲ ମତେ? ମୁଇଁ ପାଗଲ। ନି କହି ତମକୁ, ମୁଇଁ ସରି ବାଲା ବଇନି ତମକୁ। ଫୋନ କରିଛେଁ ରହ। ମୁଇଁ ସରି ବାଲା ବଇନି। ତୁମ ପଡ଼, ମୁଇଁ ଫୋନ କରିଛେଁ ରହ। ହ୍ୟାଲୋ। ହଁ ବୁଆ, ମତେ ପାଗଲ ବୋଲୁଛନ୍ ଇନ। ଦଉଛେଁ ରହ, କହିଦିଅ, ଧର, କଥା ହୁଅ। ତମେ ତ ପାଗଲ ନି, ଆମେ ଏ ଯେ କଥା ହୁଅ, ମୋର୍ ବୁଆ ସାଙ୍ଗେ କଥା ହୁଅ, ଧର। ଧର, କଥା ହୁଅ ମୋର୍ ବୁଆ ସାଙ୍ଗେ। ଏ ତମେ ତ ପାଗଲ ନି ବୋଲ। ମୋର୍ ବୁଆ ସାଙ୍ଗେ କଥା ହେବ କି କେନ୍ତା? ମୋର୍ ବୁଆ ସାଙ୍ଗେ କଥା ହୁଅ, କହିଦିଅ, ମୁଇଁ ନି କହି ବୋଲ, କହିଦିଅ। କହିଦିଅ, ମୁଇଁ ନି କହି ବୋଲ, କହିଦିଅ। ହଁ ଆଜ୍ଞା, ମୁଇଁ ସରିଗଲା ବେଲେ ଆଜ୍ଞା, ମୁଇଁ ତାକୁ ପାଗଲ ନି କହି। ଫୋନ କାଏଁ ତଲେ ପକଉଛ?